ສະຫວັດດີ ກາບສະຫວັດດີ ສະບາຍດີພໍ່ແມ່ພີ່ນ້ອງທາງປະເທດໄທໝົດທຸກຄົນ. ຄວາມມີນ້ຳໃຈຂອງຄົນໄທເຮັດໃຫ້ຊາວຕ່າງຊາດຕ້ອງກັບມາອີກຄັ້ງ ແລະກະຫຼົງໄຫຼໃນຄຳວ່ານ້ຳໃຈຄົນໄທ. ສິ່ງທີ່ນັກທ່ອງທ່ຽວຊາວຕ່າງຊາດຫຼາຍໆປະເທດເຂົ້າມາທ່ຽວປະເທດໄທແລ້ວ ມັນເປັນເລື່ອງທີ່ເຂົາບໍ່ຄາດຝັນ ແລະກະບໍ່ຄາດຄິດມາກ່ອນທຸກຄົນ ກັບການລຽກຄົນແປກໜ້າແປກຕາເຂົ້າມາກິນເຂົ້າ ເຊີນມາກິນເຂົ້າຢູ່ໃນບ້ານຂອງຕົວເອງ. ມັນເປັນຫຍັງທີ່ວ່າ ສຳລັບບ່າວພິມ ບ່າວພິມກໍອາດຈະບໍ່ກ້ານະທຸກຄົນ ເພາະວ່າເຮົາບໍ່ເຄີຍຮູ້ຈັກກັນມາກ່ອນ ຫຼືວ່າບໍ່ເຄີຍຮູ້ໜ້າຮູ້ຕາກັນມາກ່ອນ. ແຕ່ຄົນໄທເຂົາທຳໄດ້ນະ ກໍຄືພີ່ນ້ອງຊາວໄທເຫັນນັກທ່ອງທ່ຽວຊາວຕ່າງຊາດແລ້ວ ພວກເຂົາບໍ່ລໍຊ້າ ເຊີນເຂົ້າມາໃນບ້ານ ແລ້ວທຳອາຫານໃຫ້ກິນທຸກຄົນ. ຄລິບນີ້ມີຫຼາກຫຼາຍອາລົມ ຫຼາກຫຼາຍຄວາມຮູ້ສຶກໃຫ້ທຸກຄົນໄດ້ເບິ່ງ. ດຽວທຸກຄົນອາດຈະຮູ້ສຶກປື້ມໃຈເໝືອນກັບນັກທ່ອງທ່ຽວແຕ່ລະຄົນທີ່ພວກເຂົາສະແດງອອກ ແລ້ວກະຂອບຄຸນປະເທດໄທທຸກຄົນ. ໄປ ທຸກຄົນ ຊຸດແລກ ເຊິ່ງວ່າເຂົາກະໄດ້ກິນເຂົ້າຮ່ວມກັບຄົນໄທນະທຸກຄົນ. ຄລິບແລກ ບອກເລີຍວ່າຄົນໄທຈັດອາຫານໃຫ້ເຍອະມາກທຸກຄົນ ເຕັມໜ້າໂຕະກັນເລີຍ. ມີອາຫານພາກກາງ ພາກໃຕ້ ພາກເໜືອ ມີຄົບລົດກັນເລີຍ ຄົບຊຸດກັນເລີຍທຸກຄົນ ທັງລາບ ທັງກ້ອຍນະ ເຂົ້າໜຽວ ເຂົ້າຈ້າວ ນີ້ອາຫານທະເລ. ຊາວຝຣັ່ງ ກຸ່ມຝຣັ່ງກຸ່ມນີ້ເຂົາບອກວ່າມັນບໍ່ເຄີຍເຈີຢູ່ທີ່ໃດມາກ່ອນທຸກຄົນ ມີພຽງແຄ່ປະເທດໄທທີ່ວ່າຕ້ອນຮັບໂດຍເມນູອາຫານທີ່ມາກໜ້າຫຼາຍຕາເຍອະແຍະຂະໜາດນີ້ຫັ້ນນະທຸກຄົນ. ເຂົາບອກວ່າຄືຈະບໍ່ມີທີ່ໃດອີກແລ້ວໃນໂລກນີ້ທຸກຄົນ. ແລ້ວກໍຕໍ່ໄປທຸກຄົນ ຄລິບຕໍ່ໄປນະ ກໍຄືນີ້ເລີຍ ຊາຍຝຣັ່ງຄົນນີ້ຖືກກຸ່ມຄົນໄທທຸກຄົນຢູ່ໃນບ້ານເຊີນເຂົ້າມາໃນບ້ານ ມາກິນອາຫານ ມາກິນເຂົ້າຢູ່ໃນບ້ານຂອງພວກເຂົານະ ແລ້ວກະຟ້ອນລຳທຳເພງກັນ ມ່ວນຊື່ນມ່ວນຊອຍກັນໄປທຸກຄົນ. ມີຫຼາກຫຼາຍແຮງທຸກຄົນ. ຄລິບນີ້ແຮ່ງສ້າງອາລົມທຸກຄົນ ກໍຄືແມ່ຄ້າຂາຍອາຫານຢູ່ຂ້າງທາງທຸກຄົນ ເຂົາກຳລັງກິນເຂົ້າຢູ່ ແລ້ວເຈີນັກທ່ອງທ່ຽວຊາວຕ່າງຊາດຄົນນີ້ແຫຼະເດີນຜ່ານມາ. ແມ່ຄ້າຄົນນີ້ກໍບໍ່ໄດ້ລໍຊ້າ ລຽກເຂົ້າມາໃນຮ້ານ ມານັ່ງກິນເຂົ້າເປັນເພື່ອນດ້ວຍກັນນະທຸກຄົນ. ອາຫານກໍຈະເປັນອາຫານໄທເລີຍ ໄທແທ້ນີ້ແຫຼະທຸກຄົນ. ຝຣັ່ງຄົນນີ້ເຂົາກໍກິນທຸກຢ່າງ ເພາະວ່າຄົນໄທໃຈດີນະ ທຳໃຫ້ເຂົານີ້ແບບຕ້ອງໄດ້ນັ່ງຄຸຍເປັນເວລານານນະທຸກຄົນ. ນີ້ແມ່ຄ້າຄົນນີ້ເຂົາກໍຍິ້ມ ອາລົມດີນະ ແບບຄ້າຍໆວ່າເປັນຄົນທີ່ວ່າອັດທະຍາໄສດີ ແລ້ວກໍນິໄສດີມາກໆ ສຳລັບຄົນໄທທຸກຄົນ. ແລະນີ້ແມ່ຄ້າຕະຫຼາດນັດທຸກຄົນ ເຂົາກຳລັງຂາຍຂອງຢູ່ບໍນີ້ ນັ່ງຂາຍຂອງຢູ່ກັບພື້ນ ແລ້ວກຳລັງກິນອາຫານຫຍັງຈັກຢ່າງແຫຼະ. ຝຣັ່ງຫຼຽວມາເຫັນທຸກຄົນ ເດີນຜ່ານມາ ມາເຈີຍິງຄົນນີ້ ເຂົາກໍບອກວ່າລອງຊີມອາຫານນີ້ດູໄໝ ດຽວເຂົາຈະແບ່ງໃຫ້. ຝຣັ່ງກໍງົງໆ ເອະ ບໍ່ຮູ້ຈັກກັນ ທຳໄມແບບເອົາອາຫານໃຫ້ກິນນະທຸກຄົນ. ໂອ້ ມັນອະລ່ອຍມາກທຸກຄົນ very good ນະ. ໜຸ່ມເກົາຫຼີກໍບໍ່ແລ້ວທຸກຄົນ ໜຸ່ມເກົາຫຼີມາເຈີບ້ານຫຼັງໜຶ່ງ ກຳລັງທຳກັບຂ້າວອາຫານທະເລແບບອະລ່ອຍໆຢູ່ທຸກຄົນ. ຄຸນແມ່ຄຸນພໍ່ຢູ່ເປັນເຈົ້າຂອງບ້ານ ເຂົາກໍເຊີນເຂົ້າມາໃນບ້ານທຸກຄົນ ແລ້ວເອົາກຸ້ງທະເລນະ ກຸ້ງທະເລທີ່ແບບໂຕໂຄດໃຫຍ່ມາໃຫ້ກັບໜຸ່ມເກົາຫຼີຄົນນີ້ໄດ້ກິນທຸກຄົນ. ເຊີນເຂົ້າມາຂ້າງໃນບ້ານ ແລ້ວກິນຢູ່ໃນບ້ານເລີຍ. ເຂົາວ່າຢູ່ເກົາຫຼີບໍ່ເຄີຍເຈີແບບນີ້ນະ ແບບຄົນແປກໜ້າແລ້ວເຊີນກັນ ເອີ້ນກັນເຂົ້າມາກິນເຂົ້າ ລຽກເຂົ້າມາກິນເຂົ້າຢູ່ໃນບ້ານນະທຸກຄົນ. ມີພຽງແຄ່ປະເທດໄທນີ້ແຫຼະທີ່ວ່າທຳໄດ້ແບບນີ້. ອາຫານກໍອະລ່ອຍມາກ ເປັນກຸ້ງທີ່ແບບໂຕໃຫຍ່ນະທຸກຄົນ ກຸ້ງທະເລໂຕໃຫຍ່ໆນີ້. ເຂົາກໍຂອບຄຸນກ່ອນເດີ ແລ້ວກໍກັບ. ການເດີນທາງທຸກຄົນ ນັກທ່ອງທ່ຽວເດີນທາງແລ້ວຂໍຂຶ້ນລົດກັບໜຸ່ມໄທຄົນໜຶ່ງ ຂຶ້ນໄປທາງໃນລົດກະບະເລີຍທຸກຄົນ. ແຕ່ສິ່ງທີ່ເຂົາຕື່ນເຕັ້ນ ແລ້ວກະດີໃຈສຸດກໍຄື ເຈົ້າຂອງລົດເຂົາໄດ້ແຈກອາຫານໃຫ້ກິນຟຣີຢູ່ໃນລົດທຸກຄົນ. ເປັນອາຫານທີ່ແບບເຂົາຕຽມມາແລ້ວແຫຼະ. ເຂົາກໍເລີຍວ່າເອົາໃຫ້ຝຣັ່ງສອງຄົນນີ້ນະ ຊາວຕ່າງຊາດສອງຄົນນີ້ແຫຼະ ກະຊີມ ໜ້າຈະແມ່ນຊາລາເປົາໄທບໍ ປະມານນີ້ແຫຼະ. ເຂົາກໍກິນ ໂອ້ໂຫ ເຂົາບອກວ່າມັນອະລ່ອຍທີ່ສຸດເລີຍ. ນອກຈາກຄົນໄທຈະໃຈດີເອົາຂຶ້ນລົດມາແລ້ວ ຟຣີແລ້ວ ຍັງເອົາອາຫານໃຫ້ກິນຟຣີອີກນະທຸກຄົນ. ເຂົາບອກວ່າ this is way I love Thailand ນະທຸກຄົນ. ມະລະກໍໄທທຸກຄົນ. ຝຣັ່ງຜິວສີຄົນນີ້ ເຂົາເຂົ້າມາຮ້ານອາຫານແລ້ວ ເຈີເຈົ້າຂອງຮ້ານໃຈດີທຸກຄົນ ເອົາໝາກຫຸ່ງໜ່ວຍໃຫຍ່ໆ ລູກໃຫຍ່ໆນີ້ເລີຍມາແບ່ງໃຫ້ກິນທຸກຄົນ. ເຂົາກໍບອກວ່າ ໂອ້ໂຫ ສັນບໍ່ເຄີຍກິນໝາກຫຸ່ງທີ່ແບບມະລະກໍນະທຸກຄົນ ທີ່ວ່າມັນຫວານຊຸ່ມຊ່ຳຂະໜາດນີ້ເລີຍ. ແຕ່ວິທີການກິນ ຍິງໄທຄົນນັ້ນກໍບອກວ່າກິນຜິດຕ້ອງໄດ້ໃຊ້ບ່ວງນະທຸກຄົນ. ດຽວໃຊ້ບ່ວງໃຊ້ຊ້ອມຫັ້ນນະ ສາວໄທເຂົາກໍຈະມາສອນ ເອົາຊ້ອມຕັກໃຫ້ດູທຸກຄົນ ກິນແບບນີ້ ນີ້ ອໍ ນະທຸກຄົນ. ໜຸ່ມຝຣັ່ງຜິວສີຄົນນີ້ ໂອ້ໂຫ ຟິນມາກ ກິນມະລະກໍໄທທຸກຄົນ ມະລະກໍສຸກ. ຖືວ່າຢູ່ບ້ານເຂົາກໍອາດຈະບໍ່ມີແຫຼະນະ ທີ່ວ່າຈະເປັນແບບລູກໃຫຍ່ແບບນີ້ບໍ ຖືວ່າບ່າວພິມເບິ່ງຕາມທີ່ເບິ່ງອາການຂອງເຂົາຫັ້ນນະ. ເຂົາກໍກອດຂອບຄຸນນະ ທີ່ເອົາມະລະກໍແຊບໆແບບນີ້ມາໃຫ້ກິນ. ອະໄລໄມ່ເຄີຍເຈີກໍເຈີຈິງໆນະທຸກຄົນ ຢູ່ທີ່ເມືອງໄທ ແລະ ພາເຂົ້າສາມັກຄີທຸກຄົນ. ການກິນເຂົ້າຂອງພີ່ນ້ອງຊາວໄທ ແລ້ວກໍຊາວຕ່າງຊາດທຸກຄົນ ອາຫານທຸກຢ່າງກໍຕ້ອງເຍອະແບບນີ້ເລີຍ. ມີທຸກຢ່າງຈິງໆນະ ມີຈຸ້ມ ມີຕົ້ມ ມີແກງ ມີອາຫານທະເລທີ່ເປັນອາຫານໄທ ຄອຍຕ້ອນຮັບ. ກຸ່ມນີ້ທຸກຄົນ ໜຸ່ມຝຣັ່ງສາມຄົນ ເຂົາໄປເຈີຮ້ານແມ່ຄ້າຂ້າງທາງ ເຂົາໄດ້ຊິມປີ້ງເນື້ອ ຍ່າງເນື້ອຟຣີ ທຸກຢ່າງໄດ້ກິນຟຣີ ເຂົາໃຫ້ຊິມຟຣີນະທຸກຄົນ. ແຕ່ລະຄົນກໍບອກວ່າ ໂອ້ໂຫ very good very good ຢູ່ບ້ານໄອມັນໄມ່ມີແບບນີ້ນະ ມັນໄມ່ມີເລີຍ ອະລ່ອຍມາກ. ເຈີພຽງແຄ່ຢູ່ທີ່ເມືອງໄທຄັ້ງດຽວທຸກຄົນນະ. ທຸກຄົນກໍພາກັນກິນຈົນເບິດ ແລະ ສາວຕ່າງປະເທດຜິວສີຄົນນີ້ທຸກຄົນ ເຂົ້າມາເຈີຮ້ານຂະໜົມປັງຢູ່ຂ້າງທາງ ເຂົາກໍມາເອະໃຈວ່າທຳໄມແບບຄົນລໍຕໍ່ຄິວເຍອະມາກທຸກຄົນ. ແລ້ວເຂົາກໍເຂົ້າມາດູວ່າ ໂອ້ໂຫ ຂະໜົມປັງບໍ່ແມ່ນຂະໜົມປັງໄສ້ທຳມະດາທຸກຄົນ ມັນມີຫຼາກຫຼາຍສີ ຫຼາກຫຼາຍໄສ້ກັນເລີຍ. ພໍ່ຄ້າກໍໃຈດີທຸກຄົນ ເຂົາກໍຢາກຈະລອງຊິມລອງຊື້ດູນະ. ປາກົດວ່າພໍເຂົ້າໄປທຸກຄົນ ເຂົ້າໄປໃກ້ໆ ຄົນໄທໃຈດີແຮງ ໃຫ້ເຂົາເຂົ້າໄປຊື້ກ່ອນ ໄປລອງກ່ອນ ໂດຍທີ່ບໍ່ຕ້ອງລໍຕໍ່ຄິວ. ນີ້ແມ່ປ້າເຂົາກໍໃຈດີນະທຸກຄົນ. ເຂົາກະເລືອກນະທຸກຄົນ ວ່າຈະກິນໄສ້ອະໄລ. ພໍ່ຄ້າເຂົາກໍຈັດໃຫ້ທຸກຄົນ ປາກົດວ່າໃຫ້ກິນຟຣີອີກແລ້ວພີ່ນ້ອງ. ນີ້ຄືຄວາມມີນ້ຳໃຈຂອງພໍ່ຄ້ານະທຸກຄົນ. ພໍ່ຄ້າຂາຍຂະໜົມປັງຂ້າງທາງ ເຂົາກໍຊິມເຂົ້າໄປທຸກຄົນ ກັດເຂົ້າໄປນະ. ດຽວທຸກຄົນຈະດູວ່າຣີແອັກຂອງເຂົາຈະເປັນຍັງໄງ ຣີແອັກຊັນຂອງເຂົາ ອາການ. ວ້າວ ເຂົາບອກວ່າມັນນຸ້ມ ມັນລະມຸນ ຫອມ ຫວານ ເປັນຂະໜົມປັງທີ່ແບບແສນອະລ່ອຍນະທຸກຄົນ. ນີ້ ພີ່ນ້ອງຊາວໄທກ່ອນກັບກໍທັກທາຍ ຍົກໂປ້ໃຫ້ກັບສາວຝຣັ່ງຜິວສີຄົນນີ້ທຸກຄົນ. ແຕ່ວ່າແຕ່ລະຄົນນີ້ແບບນິໄສດີແຮງທຸກຄົນ ທັກທາຍຝຣັ່ງທຸກຄົນເລີຍນະ. ເຂົາກໍກັດເຂົ້າໄປ ກັດສອງຄຳສາມຄຳ ເຂົາກໍຮ້ອງວ້າວ ວ້າວຢູ່ຕະຫຼອດທຸກຄົນ. ເບິ່ງຈາກປາກຂອງເຂົາ ວ້າວ ນີ້ ອາຫານໄທທຸກຄົນເຕັມໜ້າໂຕະກັນເລີຍນະ. ກໍຄືສາວໄທເຂົາລ້ຽງສົ້ມຕຳສາວຕ່າງຊາດທຸກຄົນ ເຕັມໂຕະກັນເລີຍ. ສັງເກດວ່າສົ້ມຕຳປະມານຫົກເຈັດຈານນະທຸກຄົນ ເຫັນບໍ່? ແລະນອກຈາກນັ້ນ ມີຄຸນລຸງຄຸນປ້າເຂົ້າມາທ່ຽວທະເລທຸກຄົນ ໜ້າຈະແມ່ນມາຈາກນອກຕ່າງຈັງຫວັດ ແລ້ວກໍມີມະມ່ວງດິບຫັ້ນນະ ແບ່ງໃຫ້ກັບຊາວຕ່າງຊາດ. ຊາວຕ່າງຊາດທີ່ມາຫຼິ້ນທະເລ ເຂົາກໍງົງທຸກຄົນ ເອະ ຄຸນປ້າເຂົາເອົາອະໄລໃຫ້ວະ ຊີ້ນະ. ເຂົາກໍດູຖົງ ໂອ້ ນີ້ຄືມະມ່ວງ. ຄຸນລຸງເຂົາກໍບອກວ່າ ເອົາໃຫ້ຟຣີ ເອົາໃຫ້ຟຣີ. ມາຕໍ່ກັນທຸກຄົນ ໃກ້ຈະຈົບກັນແລ້ວ. ຄລິບຕໍ່ມາກໍຄືໜຸ່ມຝຣັ່ງຄົນນີ້ ເຂົາໄດ້ຖືກເຊີນມາກິນຂ້າວຢູ່ທີ່ໝູ່ບ້ານແຫ່ງໜຶ່ງນະ ຂອງຄົນໄທ ທີ່ວ່າຕິດຂ້າງທາງຫັ້ນນະທຸກຄົນນະ ກິນແບບອະລ່ອຍກັນເລີຍ. ແລະນອກຈາກນັ້ນໄປທ່ຽວພາກໃຕ້ກໍຍັງບໍ່ແລ້ວທຸກຄົນ. ກ້ວຍໄທ ມີໜຸ່ມໄທຄົນໜຶ່ງ ເຂົາເອົາມໍເຕີໄຊຂົນກ້ວຍມາແລ້ວເຈີຝຣັ່ງ ເຂົາກໍແວະນະທຸກຄົນ ບິດເອົາກ້ວຍໃຫ້ກັບຝຣັ່ງໄດ້ຊິມໄດ້ກິນ. ແຕ່ລະຄົນກໍບອກເລີຍວ່າ ໂອ້ໂຫ ເປັນກ້ວຍທີ່ຫວານທີ່ສຸດ ແຊບທີ່ສຸດ ເພາະວ່າມັນເປັນກ້ວຍທີ່ຖືກຕັດອອກມາຈາກຕົ້ນຫັ້ນນະທຸກຄົນ. ຫຼັງຈາກທີ່ມີຄວາມຜູກພັນນະທຸກຄົນ ຊາວຕ່າງຊາດກັບຄົນໄທ ກໍຖືວ່າຕ້ອງໄດ້ເສຍນ້ຳຕາກັນ ກອດລາກັນ. ຫຼັງຈາກທີ່ມີຄວາມຮັກຄວາມຜູກພັນ ກິນຂ້າວກິນອາຫານນຳກັນມາຫຼາຍວັນແລ້ວນະ ນ້ຳຕາແຫ່ງຄວາມຍິນດີ ນ້ຳຕາແຫ່ງຄວາມຮັກກໍເກີດຂຶ້ນນະ ກອດລາກັນທຸກຄົນ ເພາະວ່າທຸກຄົນກໍຕ້ອງໄດ້ລາຈາກກັບປະເທດແລ້ວ ຫຼັງຈາກຢູ່ຄົບຕາມກຳນົດນະທຸກຄົນ. ອັນນີ້ກໍເປັນເລື່ອງລາວໜຶ່ງທີ່ວ່າເກີດຂຶ້ນທຸກຄົນ ທີ່ວ່າຄົນໄທໃຈດີເຊີນເອົານັກທ່ອງທ່ຽວທີ່ແບບບໍ່ຮູ້ໜ້າຮູ້ຕາກັນ ມາກິນຂ້າວຢູ່ທີ່ບ້ານຂອງຕົວເອງ ເຂົ້າໄປໃນບ້ານເລີຍທຸກຄົນ ກິນແບບອະເລັດອະລ່ອຍເໝືອນກັບຄົນໃນຄອບຄົວດຽວກັນນະ ຢູ່ດ້ວຍກັນ ກິນຂ້າວດ້ວຍກັນ ແລ້ວກໍຮັກແພງກັນຫັ້ນນະທຸກຄົນ. ຂອບຄຸນຫຼາຍໆທຸກຄົນ ຂໍໃຫ້ເລື່ອງລາວແບບນີ້ດີໆ ເຜີຍແຜ່ໄປທົ່ວໂລກນະທຸກຄົນ. ຂອບຄຸນຈິງໆ ຂອບຄຸນຫຼາຍໆເດີ້.